ສະບາຍດີທ່ານຜູ້ຊົມ, ຕອນນີ້ເຮົາໄດ້ລົງມາຈາກຜາງອຍແລ້ວເນາະ, ລືມຖ່າຍຕອນຂຶ້ນໄປເບິ່ງຜາງອຍ. ໂອເຄ ນີ້ຄືພາບບັນຍາກາດນະທຸກຄົນ ໝູ່ເພື່ອນເນາະ. ຕອນນີ້ເຮົາໄປຂຶ້ນຜາງອຍ ແລ້ວເຮົາກໍມາເກັບໜໍ່ໄມ້ ມາເກັບໜໍ່ໄມ້ກ່ອນຊິລົງ. ໂຕນີ້ໄດ້ໄປຄັ້ງແລກເນາະ ໄປເທື່ອທຳອິດ ເອີ້ນວ່າໄປເທື່ອທຳອິດ ໄປຜາງອຍ ທີ່ໄປຜາງອຍ. ຕອນຂຶ້ນນີ້ບໍ່ຢາກເວົ້າເລີຍ ອັນຕອນຂຶ້ນນີ້ບໍ່ຢາກເວົ້າເດີທຸກຄົນເດີ. ຖ້າໃຜໄດ້ໄປແລ້ວກໍຈະຮູ້ນະ. ອັນນີ້ເຮົາພາກັນລົງມາແລ້ວກໍມາເກັບໜໍ່ໄມ້ເນາະ. ຕອນນີ້ແມ່ນຖ່າຍຕອນລົງ, ດຽວຈະເອົາຄລິບທີ່ວ່າເປັນຕອນຂຶ້ນໄປເບິ່ງເນາະ, ວິວສວຍໆງາມໆມາໃຫ້ຮັບຊົມຮັບເບິ່ງກັນອີກເນາະ. ຕອນນີ້ແມ່ນເຮົາກຳລັງລົງມາແລ້ວນີ້, ເຫັນຫີນຂະລຸກຄຸກຄັກ ຂະລຸກຄອກແຄກ ຂະລຸກຄອກແຄກນີ້ເນາະ. ທີ່ຈິງຕອນລົງນີ້ມັນກະ ຕອນຖ່າຍມັນກະຈະດູດີແດ່ເນາະ, ແຕ່ວ່າຕອນເຮົາລົງແທ້ນີ້ກະເປັນຕາຢ້ານຢູ່ເດ້ເນາະທຸກຄົນ. ແຕ່ວ່າຄັນໄດ້ໄປແລ້ວກະຮູ້ສຶກອີ່ມ ຮູ້ສຶກໄດ້ບັນຍາກາດ ຮູ້ສຶກດີ ປອດໂປ່ງໂລ່ງສະບາຍເນາະ. ກະຢາກໃຫ້ທຸກຄົນລອງໄປເບິ່ງນະ ລອງໄປເບິ່ງ ມັນເປັນຕາໄປທ່ຽວອີ່ຫຼີ ແຕ່ບໍ່ຮູ້ວ່າເປັນຫຍັງ ຄົນກະບໍ່ຄ່ອຍຫຼາຍເນາະ ເວລາເຮົາໄປ ຫຼືວ່າອາດຈະໄປບໍ່ຖືກຊ່ວງຄົນ. ແຕ່ຮູ້ສຶກວ່າທຸກຢ່າງຄືໂອເຄ ທຸກຢ່າງຄືດີ. ຖ້າເປັນ ມັນກະເປັນຈຸດເດັ່ນເລີຍເນາະ, ຖ້າວ່າເຮົາໄດ້ໄປແລ້ວກະຈະຮູ້ສຶກມ່ວນເລີຍ. ຕອນນີ້ເຮົາກຳລັງລົງມາແລ້ວນະ, ເຮົາລົງມາແຕ່ພູນະຕອນນີ້ນະ. ກຳລັງຂີ່ລົງພູ. ທີ່ຈິງມັນຈະເປັນຊັນໆເນາະ, ມັນກະຈະຊັນແບບຊັນລົງເລີຍ ຈົນແບບທີ່ວ່າເຫັນລົດທາງໜ້າຫັ້ນ ແມ່ນບໍ່ໄດ້ຕິດລົດນະ, ປ່ອຍມັນລົງເລີຍ. ເຮົາໄມ່ໄດ້ຕິດ ເຮົາໄມ່ໄດ້ຂັບ ໄມ່ໄດ້ຂີ່ ໄມ່ໄດ້ບິດ ໄມ່ໄດ້ອະໄລເນາະ, ປະມັນລົງ ປ່ອຍມັນລົງໄປຕາມດິນຕາມນີ້ແຫຼະ ແບບປະຢັດນ້ຳມັນນະທຸກຄົນ. ມາຮອດຕອນນີ້ເນາະ ເຮົາໄດ້ຂັບແລ້ວ. ຕອນນີ້ຈະເປັນທາງທີ່ວ່າເປັນເນີນ. ທາງລັດນະຄະ ທາງລັດ ໄມ່ໃຊ່ທາງເອກະຊົນ ນີ້ທາງລັດ. ແຕ່ວ່າທາງກະອາດຈະເປັນຊ່ວງຍາມຝົນແດ່ເນາະ, ຍາມຝົນມັນກໍຈະເປັນແບບນີ້. ເຮົາກໍອົດໄປ ຄອຍຍຸບໆຍິບໆຍັບໆໄປແຖວຂ້າງໂບກໜອງນ້ຳ. ແຕ່ມັນກໍ ຖ້າວ່າເປັນລົດໃຫຍ່ ມັນກໍຈະສະບາຍແດ່, ເຮົາກໍໄມ່ຕ້ອງມາຄອຍຂີ່ຈຶງຂາເນາະ, ໄມ່ຕ້ອງມາ ເຮົາກໍຈະໄມ່ ກໍຮູ້ສຶກເປັນບັນຍາກາດທີ່ແບບວ່າ ດີໃຈທີ່ໄດ້ໄປອັນໜຶ່ງເນາະ ຜາງອຍ. ຮະ? ບໍ່ໄຫວ ອົດບໍ່ໄດ້.